እብ መካይን ለጀረ ብቆት ወለሰብቡ መሻክል ምን ወክድ እት ወክድ ዲብ ወስክ ገይስ ሰበት ሀለ፣ ሰዋጌን እግል ልትደገጎ ዲብ መአሰሰት ተእሚናት ኤረትርያ መስኡል ቅስም ተዕዊድ አሰይድ ግርማይ መኮነን አትፋቀደ። ህቱ እግል ኤሪና ዲበ ሀበየ ሐብሬ፣ ዲበ ሐልፈየ 4 ሰነት ዲብ አዳም ወሙምተለካት ሐድ 140 ሚልዮን ናቅፈ ለልትዋገም ደማር ክምሰል ጀሬት እንደ ሐበረ፣ ዲብ ሰነት 2011 ለሳደፈት ለዐቤት ክምሰል ዐለት አትአመረ። ሀመለ ወኢባቅዓት ሰዋጌን ምነ እት አውለውየት ለልትሰሜ አስባብ ለትሸረሐት መደረት ክምሰልቱ እንደ አሸረ አሰይድ ግርማይ፣ መደረት ዓፍየት መካይን፣ ድዕፍ ሙራቅቢን፣ አሻይር ትራፊክ ዲበ ምህም አካናት ይሀለዮቱ ወአጋር ዲብ መትናፋዕ ገበይመ ብዕድ አስባብ ብቆት ክምሰልቱ አፍሀመ። ህቱ እንደ አትለ፣ እበ ለትፈናተ ናይ ሕኩመት ወናይ ኢሕኩመት መአሰሳት ለተአሰሰ መሕበር ደሐን ትራፊክ ኤረትርያ፣ ፈሀም ሙጅተማዕ እግል ልትወቀል ወሰዋጌን መስኡልየቶም እግል ለአምሮ ከድም ክምሰል ሀለ ዋድሐ። አሰይድ ግርማይ ደንጎባ፣ እብ አሰስለ መአሰሰት ተእሚናት ኤረትርያ ወዴቱ ምስሎም ውዕል ደማነት ምንመ ተአክድ፣ ሙጅተማዕ እብ ዓመት ወለከስሶም ጀህት ፍንቲት ዲብ ሀወኖትለ ዲብ ወስክ ገይስ ለህሌት ብቆት ዶሮም እግል ልቀድሞ ትፋነ።